နိဒါနာတောပဋ္ဌယတ္တကရသာတ္တပါရမီယောဒါသဥပပါရမီယောဒါသပရမထပါရမီယောတိသမနေသာပါရမီယောမင်းသမဟာပရိသဂေလောကတံသရိယာညာတ္တသရိယာဘုဒ္ဓသရိယံတိဒေသာသရိယာယောပစ္စည်းမာဘွေကဗ္ဗဩကံတိသာတိပိနိကမ္မတံပရဏသရိယံဗောဓိပါလိငေမဟာဝိဇ္ဇယံတမေညုတဉာဏပတိဝေဒံဓမ္မသက္ကဗုဒ္ဓနံတဝလောကုတ္တရဓမ္မိတိတပ္ပိမိမေဗုဒ္ဓကုလေအာဝဇိတဝါဝေသာလိယာတိသုဘဂရံတရေသူဣဟမရတိပရိဒံကရောတောအာယတမအနန္တတိရောဝိယအာရုညာစိတ်တဥပထဘိတဝါခောတိတတသဟတိသူသက္ကဝါလိသူတိဝေတံယတနံပရိကဏတိယံသဝေသာလိယာဘုရိရောဂမနုဿတုဘိကသမ္ဗုဒ္ဓတိဝိဓမ္မယံခိဗမန္တရာဓမ္မိတိပရိဒံဓမ္မနာမဟိယန္တိနာဘုဒ္ဓနိသမဂန္တာနိပောမနိဝါယတိဝါအန္တလိခေသမေဝဘုဒ္ဓသမဏဘောတုအတောပိတကိသသုဏံတုပါတိတံတတမယိဘုဒ္ဓနိသမေဓသဗ္ဗေမေတ္တံကရောဓမာနုတိယပဇာယဒီဝါဇရတံသဟရံတိယေပလိတတမဟိနိရခတအပမတံယံငေတိဝိတံဤတဝဟုရဝသကေသုဝါယရကဏံပဏိတံနန္ဒောသမအနိတ္တကတေနဣဒံမိဗုဒ္ဓေရတနာပဏိတံဣတေနသစ္ဆေနာတုတိဟောတုခယံဝိရကအမတံပဏိတံယတိသက္ကတတ္ထမုနိသမဟိတောနတေနဓမ္မိနသမတိကေစီဣဒံမိဓမ္မေရတနာပဏိတံဣတေနသစ္ဆေနာတုတိဟောတုယံဗုဒ္ဓတေထောပရိဝဏိယိသူစိန်သမာတိမနန္တရိပညမဟုသမာတိနာတိနာသမောနာဝေဇတိဣဒံမိဓမ္မေရတနာပဏိတံဣတေနသစ္ဆေနာတုတိဟောတုယေပုဂ္ဂလအထတဓမ္မတ္တသတ္တရိဣဒံနိယုဂာနိဟွန်တိတေတဂိနိယသုက္ကတသတ္တဝါကာယတေသူဒိဋ္ဌာနိမဟာဗလာနိဣဒံမိသံဃေရတနာပဏိတံဣတေနသစ္ဆေနာတုတိဟောတုယေသုဗ္ဗယောဓမ္မနတ္တံလေနတိဂမိသောဂောရဝသဒ္ဒနာမိဧပတိပတ္တအမတဝိကသနာဓမ္မုဒ္ဓတိပုတိပုံသမာနာဣဒံမိသံဃေရတနာပဏိတံဣတေနသစ္ဆေနာတုတိဟောတုယတိတ္တိလောပတဝိတိတာတိယတရမိဝတေဟိအတ္တပကံပိယောတတုပမန္တပရိသဝတမိယောအရိယတစ္ဆနိအဝဆပတတိဣဒံဟိသံဃေရတနာပဏိတံဣတေနသစ္ဆေနသုဟုတိဟောတုယေရိယတစ္ဆနိဝိဘဝယတိကမ္မိရာပိညေနသုတေတိတာနိကိဉ္စာမိတေဟွန်တိဗုဒ္ဓပမန္တနာတိဘောအဓမ္မမာနိယံတိဣဒံဟိသံဃေရတနာပဏိတံဣတေနသစ္ဆေနသုဟုတိဟောတုသဟာဝတ္တတနာသမထာယတယတုဓမ္မစီတဘုန်တိသက္ကယတိတိဝိသိကိစိတ္တသတိလပတဝါပိယတတိကိစီသဒုဟာပါယိသဝိဘမောတောစိစ္ဆာပိဌာနာနိအဘဘကတောဣဒံမိသံဃေရတရတနာပဏိတံဣတေနသစ္ဆေနသုဟုတိဟောတုကိသာပိသောကမ္မကရောတိဘဗကံကယေနဝါစာဥဒ္ဒစေတတဝါအဘဘသောတတပရိစ္ဆေဓာယအဘဘတတိတပရတဟုတ်တာဣဒံမိသံဃေရတနာပဏိတံဣတေနသစ္ဆေနသုဟုတိဟောတုဝနဘဂုံမေယတ္ထဗုဒ္ဓိတကိဉ္စိမနမတိပရမတမေဣမေတတုပမန္တမဝရအတ္တိတေဟိနိဗ္ဗာနာဂမိပရမဟိတယဣဒံမိဗုဒ္ဓေရတနာပဏိတံဣတေနသစ္ဆေနသုဟုတိဟောတုဝရောဝရညုဝရတောဝရဟရောနန္ဒရောဓမ္မဝရအတ္တိတိဣဒံမိဗုဒ္ဓေရတနာပဏိတံဣတေနသစ္ဆေနသုဟုတိဟောတုခိနပုရဏနဝနတိသမောဝိရတစေတယေတိဖြင့်ဘောတမေဧကိနမိသာအဝိရောဏိသန္တာနိဗ္ဗာနိတိရာယထယပတိဘောဣဒံမိသံဃေရတနာပဏိတံဣတေနသစ္ဆေနသုဟုတိဟောတုယန္တိနာဘုဒ္ဓနိသမောကန္တာနိပမနိဝါယာနိဝါအန္တလိခေတတကတံဓမ္မမနုဿပုသိတံဗုဒ္ဓံနမတံမသုဟုတိဟောတု
Yanida Pudani Dhamma Gadani Bhumani Vajani Vandalike Dada Gadani Vamrata Pudita Dhamma Namata Madhuti Hodu Yanida Pudani Dhamma Gadani Bhumani Vajani Vandalike Dada Gadani Vamrata Pudita Dhamma Namata Madhuti Hodu